ຄັນພວກເຮົາເຫັນວ່າໄອ້ສຽງກໍດີ ພາບກໍດີ ອາລົມກໍດີ ອາການຮັບຮູ້ກໍດີ ທັງໝົດເນີ້ຍ ມັນເປັນນາມທາດ ມັນເປັນຈິດຕະສັງຂານ. ຄັນເຫັນໄດ້ແບບນີ້ ນີ້ຄືມັດຊິມາປະຕິປະທາ. ມັນເຫັນວ່າທັງໝົດມັນເປັນອັນດຽວກັນ ມັນຈະຄິດໄປດ້ານກຸສົນ ຄິດໄປດ້ານອະກຸສົນ ມັນກໍເປັນແຄ່ນາມທາດ. ຄ້າຍໆກັບວ່າ ຄັນເຮົາເຫັນວ່າໂປ້ກັບກ້ອຍເປັນອັນດຽວກັນ ນັ້ນແຫຼະ ເຮົາຈະພົ້ນຈາກໂປ້ກັບກ້ອຍເລີຍ. ມັນຈະອອກໂປ້ ມັນກໍເປັນແຄ່ຫຼຽນ, ມັນຈະອອກກ້ອຍ ມັນກໍເປັນແຄ່ຫຼຽນ, ຈະໄປເອົາຫຍັງກັບຫຼຽນ? ຄັນຫຍິບຂຶ້ນມາ ມັນກໍໄດ້ທັງໂປ້ ມັນກໍໄດ້ທັງກ້ອຍ. ຄັນເຮົາໄປຫຼິ້ນກັບນາມທາດ ມັນກໍໄດ້ທັງອາລົມສຸກ ໄດ້ທັງອາລົມທຸກ. ພວກເຮົາຈຶ່ງເກີດມາພ້ອມກັບການປຸງແຕ່ງຂອງຄູ່ໆສະເໝີ. ເກີດມາພ້ອມກັບການປຸງແຕ່ງເປັນຂອງຄູ່ໆ, ຄິດໄປໃນດ້ານບວກ, ຄິດໄປໃນດ້ານລົບ, ຄິດໄປໃນດ້ານຊົ່ວ, ຄິດໄປໃນດ້ານດີ, ນຶກໄປໃນດ້ານກຸສົນ, ນຶກໄປໃນດ້ານອະກຸສົນ, ແລ້ວກໍເກີດເປັນອາລົມພໍໃຈກັບອາລົມບໍ່ພໍໃຈ. ອາລົມສຸກນັ້ນແຫຼະຄືອາລົມພໍໃຈ, ອາລົມທຸກກໍຄືອາລົມບໍ່ພໍໃຈນັ້ນແຫຼະ. ບາງຄັ້ງກໍອາລົມຊື່ໆ, ບາງຄັ້ງກໍອາລົມສະຫງົບ, ເຮົາກໍມາຫຼົງອາລົມໝູ່ນີ້. ເອົາເງິນໄປຊື້ບຸນ ແລ້ວກໍບອກວ່າໄດ້ອາລົມສຸກວ່າຊັ້ນ. ໂອ້ຍ ງຶດຫຼາຍ ສັດໂລກເອີຍ, ລາວກໍບອກວ່າໄດ້ບຸນວ່າຊັ້ນ. ເອົາ ເຮົາລອງເອົາເງິນໄປສ້າງໄອ້ຫຼັງຄາຫ້ອງນ້ຳ ເປັນໃດ ເຮົາໄດ້ບຸນບໍ່? ຫ້ອງນ້ຳບ້ານເຮົານັ້ນແຫຼະ ໄປສ້າງ ໄປເຮັດຫຼັງຄາຫ້ອງນ້ຳໃໝ່ ໄດ້ບຸນບໍ່? ເຮົາໄປສ້ອມຫຼັງຄາບ້ານເຈົ້າຂອງ ໄດ້ບຸນບໍ່? ເອົາ ເຮົາໄປໄລ່ປວກອອກຈາກບ້ານເຈົ້າຂອງນີ້ ໄດ້ບຸນບໍ່? ເອົາ ເຮົາປູກຕົ້ນໄມ້ຢູ່ບ້ານເຈົ້າຂອງນີ້ ໄດ້ບຸນບໍ່? ອ້າວ ແລ້ວເປັນຫຍັງເຮົາໄປເຮັດຢູ່ບ້ານຫຼັງອື່ນ ເປັນຫຍັງຄືໄດ້ບຸນນະ? ມັນຈະໄປໄດ້ຫຍັງ? ມັນມີແຕ່ເສຍເງິນ ແລ້ວກໍມີແຕ່ສ້າງນັ້ນສ້າງນີ້ ສ້າງວັດຖຸທາດເຕັມໂລກ ມັນຈະໄປໄດ້ຫຍັງ? ມີຜູ້ໃດໄປໄດ້ຫຍັງ? ກໍ່ດິນຂຶ້ນມາໃຫ້ມັນເປັນຮູບຮ່າງ ແລ້ວກໍບອກວ່າໄດ້ບຸນ ມັນຈະໄປໄດ້ບຸນອີ່ຫຍັງ?